ນີ້ຈ້ະ ເອົາປາລົງມາ. ເອີ ໄດ້ລະ ໄດ້ລະ. ເອີຍ ນີ້ຈ້ະ ນີ້ ເອີຍ ເອົາຫຼາຍບໍ່ ທີ່ເຂົ້ານີ້ ເອົາຫຼາຍບໍ່? ເອົາຫຼາຍບໍ່? ຫຼາຍບໍ່? ບອກກັນຕິ ເອົາຫຼາຍເອົາໜ້ອຍກໍໄດ້ເນາະ ທາງອີ່ ຢຽບບໍ່ໄດ້ນີ້. ທາງອີ່ໜ້ອຍ ຢາກຮູ້ຈັກຢູ່ ເບິດບໍ່? ໄປເບິ່ງນະ ສຽງດັງເລີຍ. ມາກິນເຂົ້າກ່ອນເນາະ ກິນເຂົ້າກ່ອນເນາະ ກິນເຂົ້າກ່ອນ ມີໃຜເບິ່ງເນາະ. ກິນເຂົ້າກ່ອນລູກເນາະ ເຂົ້າກ່ອນລູກຫຼານ. ນີ້ເດ້ ເອົາເນາະ ສຽງດັງກໍພໍ. ເອົາ ເອົາ ເຂົ້າມາໃກ້ໆ ເອົາ. ມັນຕິດຫວັດນຳຕູ ສະບາຍດີ ສະບາຍດີເດີ ປ້າລຸງເບິດສູ່ຜູ້ສູ່ຄົນ. ພົບມາພໍ້ກັນອີກແລ້ວ ຊ່ອງແມ່ນ້ອງນີ້ ກິນເຂົ້າເຊົ້າມື້ນີ້ກະ. ເອົາ ສະບາຍດີເດີພີ່ນ້ອງເດີ. ຜັດກະເພົາ. ບໍ່ແມ່ນລືມກັນແລ້ວບໍ່ຈັກເນາະພີ່ນ້ອງ ລືມເພີ່ມແລ້ວບໍ່ຈັກ ແຕ່ລະຜູ້ແຕ່ລະຄົນ FC ຜູ້ໃຫຍ່ໃຈດີເບິດສູ່ທ່ານ. ຫຼາຍມື້ ແລ້ວເຈົ້າ. ໂອ້ ມື້ນີ້ບໍ່ ເປັນເທື່ອຫຼ້າສຸດຄືມານີ້ບໍ່? ກ່ອນຊິມາກະບໍ່ໄດ້ລົງຫຼາຍມື້ເຕີບ ມາແລ້ວລົງສອງຄລິບ ແລ້ວກະຫາຍຈ້ອຍບໍ່? ແລ້ວກະງຽບໄປອີກສອງມື້ ມື້ທີສາມຊິຍ່າງເຂົ້າມານີ້. ອັນນີ້ນັ່ງກັບພໍ່ນີ້ ສະບາຍດີປ້າລຸງເນາະ ສະບາຍດີປ້າລຸງກ່ອນ ສະບາຍດີປ້າລຸງກ່ອນລູກ ດີງາມກ່ອນ ທຸຈາກ່ອນ ທຸຈາກ່ອນເດີ. ເພິ່ນຍ້ອງ ເພິ່ນຍ້ອງຫຼານນະນີ້ວ່າ ໂອ້ ນ້ອງນີ້ຄືເປັນຕາຊັງແທ້. ຮະ ນັ່ງກິນກັບພໍ່ ນັ່ງກິນກັບພໍ່ນີ້ ຍັງຢາກດຶງພໍ່ບໍ່? ເອົ້າ ເດ້ ຕື່ນມາກຸມໃຫ້ແມ່ຕົ້ມມາມ່າໃຫ້ກິນນີ້ແຫຼະເຊົ້ານີ້ເດ້. ອີຫຼ້ານັ່ງ ອີຫຼ້ານັ່ງຫາ ມາ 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 ມານັ່ງພີ້ ມາພໍ່ເຮົາພີ້. ໂອ້ຍເນາະ ພໍ່ບໍ່ກິນຮ່ວມ ວ່າບໍ່ກິນຮ່ວມ ບໍ່ກິນຮ່ວມກະທາງອີ່ຢູ່. ໄປ ກິນຢູ່ບໍ່? ເອົາມານັ່ງຟັງ ຟັງນັ້ນ ນັ່ງຟັງນັ້ນ ໂອ້ຢູ່ ເອົາ ໄປ ກິນອັນໃດ? ນີ້ບໍ່ ອັນນີ້ບໍ່? ຕັກກິນໃສ່ ຕັກກິນ. ມາເດີພີ່ນ້ອງເດີ ກິນເຂົ້າເດີ ເດີ ເຊົ້າ ເຊົ້າ ເຊົ້າປານໃດແລ້ວ ເຈັບຄໍພີ່ນ້ອງເອີຍ. ມີນ້ຳຊ້ຳ ນີ້ນະ ນ້ຳໝາກນາວ ນ້ຳບໍ່ມີ ຕົ້ມ ຕົ້ມຢູ່ນ້ຳ ຍັງບໍ່ໄດ້ສຽບຢູ່ ສຽບໄວ້ ເຈັບຄໍແຮງ ໄວ້ໃສ່ນ້ຳເຜິ້ງ. ແຊບບໍ່ລູກ? ແຊບ. ໂອ້ຍ ແຊບເນາະ. ເອີ ບໍ່ເປັນຫຍັງດອກລູກ ມັນເຮຍ ມັນເຮຍ. ເຮັດໄປວ່າເຮັດຄືພໍ່. ແຊບບໍ່ລູກ? ແຊບບໍ່? ກິນນ້ຳໄປ ດຽວຊິວ່າແມ່ໃຫ້ຢາກນ້ຳ ຫຍັງ ໄດ້ຫຍັງ ອັນນີ້ ອັນໃດ? ເຈົ້າ ສຽງໄອນະ ສຽງແຕກໆ ຈາກໄອນະ ແຕ່ວ່າຂາຍັງຂາດໄດ້ເນາະ ແຕ່ວ່າຍັງເຈັບຄໍຢູ່ບໍ່? ຄັບບໍ່? ແມ່ນ ເຈັບຄໍແບບວ່າ ມັນໄອຫັ້ນແຫຼະ ວ່າງ່າຍຊະ. ມາເດີພີ່ນ້ອງເດີ ກິນເຂົ້າເດີ. ແກ່ອີກເລີຍ. ຖາມຄົນເປັນໄຂ້ໃໝ່ນີ້ ມັນບໍ່ຮູ້ວ່າມັນແຊບຫຼືມັນບໍ່ແຊບ ເລີຍວ່າມັນ ນ້ຳເລີຍ ຮ້ອນ ມັນຫຼາຍມື້ແລ້ວ. ເອີ ອາກາດໜາວເນາະ ທຳມະດາອີກເນາະ. ແມ່ນ ເດືອນ 4 ແຮມ 7-8 ຄ່ຳແຫຼະ ຍັງໜາວເສີຍ. ປີນີ້ນີ້ ຮູ້ເລີຍວ່າ ຖ້າມັນເປັນແບບນີ້ ຢ້ານ ຕຸ່ມຜ້າໂຕໂຕ້ຫຼິ້ນສົງການນີ້ພີ່ນ້ອງເອີຍ. ຜ້າໂຕໂຕ້ຫຼິ້ນສົງການ. ຄິດເບິ່ງແມ່ ຄິດສະພາບ ມັນຊິປານນັ້ນໄດ້ບໍ່ເຮີ້ຍ? ເອົ້າ ມັນໜາວເດ້. ບໍ່ ມັນໜາວ ເຮົາຈັ່ງຊິຫຼິ້ນປານນັ້ນໄດ້ບໍ່? ເອົ້າ ມັນເປັນຮີດຄອງປະເພນີ ປູ່ຍ່າຕາຍາຍຈັດມາ. ຕ້ອງຫຼິ້ນແມ່ນບໍ່? ກໍຕ້ອງຫຼິ້ນ. ໜາວກໍໃຫ້ຄິດວ່າແຕ່ເກົ່ານີ້ມັນໜາວນີ້ ຫົ່ມຜ້າຜິງໄຟເນາະ. ອັນນີ້ໜາວຫົ່ມຜ້າ ຫົດນ້ຳໃສ່ກັນບາດນີ້. ເປັນຈັ່ງຊີ້ວະ? ເປັນໂມເມັນທີ່ ໂມເມັນໜຶ່ງພີ່ນ້ອງ ທີ່ແບບວ່າມັນແບບ ວ່າພາຍຸເຂົ້າ ວັນທີ 20 23 ກໍວິດແລ້ວ. ເວົ້າຢູ່ນະ ຄັນວ່າມັນເປັນແບບນີ້ນະ ມັນກໍຄັກອີກແບບໜຶ່ງເດ້ ເປັນມິຕິໃໝ່ແລ້ວນະ ຂອງປະເທດລາວ. ນ້ຳບໍ່? ແຕ່ປີນີ້ກໍໜາວກໍບໍ່ ໂອເຄຢູ່ເນາະ ບໍ່ຄ່ອຍນັ້ນປານໃດເນາະ. ມັນກໍບໍ່ໄດ້ໜາວ ບໍ່ໄດ້ວ່າຝົນຕົກນຳເດ້ ຕົກທາງນັ້ນ ທາງເໜືອຕົກແລ້ວເນາະ. ກໍເບິ່ງວ່ານີ້ມັນກໍຖືຢູ່ກັບປີນີ້ກໍຖືວ່າໜາວສົມລະດູກັນຢູ່. ປີກາຍນີ້ເນາະ ບໍ່ນັ້ນເນາະ. ປີກາຍນີ້ມັນບໍ່ໄດ້ໜາວເລີຍ ປີກາຍນີ້ ຄືວ່າທຳມະດານະ. ບໍ່ໄດ້ລົງຄລິບພີ່ນ້ອງ ມັນຄວາມຮູ້ສຶກເຮົານະ ມັນແບບ ຄືແບບວ່າມັນ ອ້າວ ຄືມື້ນີ້ ມັນບໍ່ປວດນະ ວ່າງ່າຍນະ. ເປັນເຮືອນສາວແຕ໋ວແມ່ນບໍ່ມື້ນີ້? ແມ່ນ ເຮືອນສາວແຕ໋ວ ແຕ່ວ່າໄປຢູ່ ແຕ່ຊິໄປສວຍໆພຸ້ນແຫຼະ ເພາະວ່າ ໄດ້ກໍໄດ້. ຄືວ່າເຮົາກໍຮູ້ແລ້ວວ່າໄປແຕ່ເຊົ້າ ເຮືອນແຕ່ ມັນຕ້ອງເຕັມແລ້ວນະ. ເຮືອນນ້ອງຝົນໄດ້ຈ້ະ ຂຶ້ນແລ້ວບໍ່? ຍັງບໍ່ຮູ້ເທື່ອ ບໍ່ຮູ້ວ່າຈັ່ງໃດ. ເຈົ້າໄປເຂົ້າແຕ່ດົນເນາະ. ລືມນີ້ກະທາງເຂົ້າ. ແມ່ນ ຄິດວ່າ ອີກຢ່າງກໍຄື ຮ່າງກາຍເຮົາບໍ່ໂອເຄປານໃດແຫຼະ ເຮົາ ມັນບໍ່ປວດນະ ວ່າງ່າຍໆຊະ ເວົ້າຈາກໃຈເລີຍພີ່ນ້ອງເອີຍ. ຖືວ່າ ຖືວ່າພັກຜ່ອນນະ ຢຸດ ຖືວ່າຢຸດພັກຜ່ອນນະພີ່ນ້ອງເອີຍ. ບໍ່ຊີຣຽສ ເພາະວ່າ ຄືຄັນວ່າເຮົາຝືນໄປແລ້ວ ມັນຄ້າຍໆວ່າເຮົາທໍລະມານຮ່າງກາຍຕົວເອງ. ແມ່ນ ແບບວ່າ ເຮັດງານມັນບໍ່ມ່ວນ. ມັນຄ້າຍໆວ່າເຮົາທໍລະມານຮ່າງກາຍຕົວເອງນີ້ ມັນເຮັດໃຫ້ຕົວເອງເປັນບາບກຳ. ຄຳວ່າບາບກຳນີ້ ມັນບໍ່ໄດ້ສ້າງໃຫ້ກັບຜູ້ອື່ນເດ້ພີ່ນ້ອງເອີຍ ສ້າງກັບຕົວເອງກະເປັນບາບກຳຄືກັນ. ກຳຕົງທີ່ວ່າເຮົາຮູ້ວ່າເຮົາບໍ່ສະບາຍ ຮູ້ວ່າເຮົາບໍ່ພ້ອມ ເຮົາກໍຍັງຊິຝືນມັນ ພາມັນໄປດ້ວຍຄວາມຄິດ ດ້ວຍວ່າເຫດບັນຫາຕົວເອງ ຢາກໄດ້ ບໍ່ຢາກຂາດລາຍໄດ້ ມັນຊິມີສັ່ງບອກເບິດແຫຼະ ກິເລດຄົນນະ ມັນແບບວ່າອັນນີ້ ແຕ່ວ່າຄັນເຮົາຂັດມັນແດ່ ຫຼືວ່າບໍ່ຟັງມັນຫຼາຍໆ ມັນກະເຮັດໃຫ້ເຮົາມີເວລາໄດ້ພັກຜ່ອນ ຫຼືວ່າມີເວລາແບບວ່າໄດ້ເຮັດສິ່ງທີ່ເຈົ້າຂອງແບບມັກ. ຍົກຕົວຢ່າງແບບ ຄືເຮົາເພຍແຫຼະ ເຮົາກໍຢາກນອນເນາະ. ນອນເດ້ ຢາກນອນພີ່ນ້ອງເອີຍ ເອົາເວົ້າງ່າຍຊະ ແບບວ່າອັນນີ້ແຫຼະ. ນອນເພິ່ນໄງ ນອນເຕັມທີ່ ພັກຜ່ອນເຕັມທີ່ຊະ ເພາະວ່າຮ່າງກາຍມັນບໍ່ໄຫວ ມັນຢາກປ່ວຍບໍ່ລະ? ຄືຮ່າງກາຍເຮົານີ້ ມັນຊິຮູ້ໂຕມັນເອງດີແຫຼະ ມັນຊິບອກເຮົາວ່າ ເອີ ເຈົ້າກຳລັງປະສົບບັນຫາຢູ່ນະ ຮ່າງກາຍມັນຈະປ່ວຍລະ. ບໍ່ວ່າກິນຢາຕອກຢາເຂົ້າໄປ ນີ້ເຮັດເລີຍມັນກະ ອັນນີ້ຢູ່ແບບວ່າ ຄືຊ່ວງນີ້ກະ ກັບອີກຢ່າງຫຼັກໆເລີຍກະຄືແບບ ວຽກງານທີ່ເຮົາເຮັດນັ້ນແຫຼະ ກັບມັນບໍ່ໄດ້ມີເຄສແບບວ່າເຮົາຮັບຜິດຊອບ ຫຼືວ່າງານທີ່ແບບວ່າເຮົາຕ້ອງໄປດູແລຕະຫຼອດຫັ້ນນະ ເຮົາບໍ່ຈຳເປັນປານໃດກະອັນນີ້ ແຕ່ວ່າມັນກໍຄືບໍ່ມີລາຍໄດ້ໃຫ້ພີ່ນ້ອງເອີຍ ແຕ່ວ່າບໍ່ເປັນຫຍັງ ເຮົາກໍບໍ່ຕ້ອງຊີຣຽສນຳມັນຫຼາຍ ກໍຄືເວົ້າແຫຼະ. ເລື່ອງການຊ່ວຍເຫຼືອ ເລື່ອງການເຮັດບຸນເຮັດກຸສົນນະ ມັນບໍ່ແມ່ນວ່າຊິເບິດມື້ນີ້ມື້ອື່ນນະພີ່ນ້ອງ ມັນບຸນກຸສົນ ຫຼືວ່າການຊ່ວຍເຫຼືອນີ້ ມັນຢູ່ກັບເຮົາເທົ່າມື້ເຮົາຕາຍພຸ້ນແຫຼະ ວ່າເຮົາຊິແບ່ງເວລາ ຫຼືວ່າຊິສະຫຼະເງິນ ສະຫຼະເວລາສ່ວນໂຕເຮົາໄດ້ມາກນ້ອຍສ່ຳໃດ. ແຕກຈັກນັ້ນແຫຼະ. ເພາະວ່າໂລດນອນຫຼາຍມື້ຫຼາຍໆ ກໍຄິດຫຼາຍໆເຕີບ ຫຼາຍເຕີບ ການຄິດຫຼາຍເຕີບ ແລ້ວກໍແບບວ່າຄິດໃຫ້ມັນ ແລ້ວກໍ ແລ້ວນອນຄິດຫຼາຍ ຫຼາຍ ອັນນີ້ແຫຼະ ແຕ່ວ່າຕໍ່ໄປນີ້ກໍເບິ່ງໂທລະສັບນີ້ ລຸງຊິບໍ່ເບິ່ງແລ້ວ ແນວທີ່ມັນບໍ່ເປັນປະໂຫຍດ. ເພາະວ່າເບິ່ງສິ່ງທີ່ມັນບໍ່ເປັນປະໂຫຍດແລ້ວ ມັນບໍ່ເຮັດໃຫ້ເຮົາມີຄວາມກ້າວໜ້າ ບໍ່ມີຄວາມຄິດສິ່ງໃໝ່ໆຂຶ້ນມາ ທີ່ແບບວ່າໃຫ້ມັນແບບ ບອກບໍ່ຖືກອະ ມັນມີຫຼາຍຢ່າງທີ່ເຮົາເບິ່ງແລ້ວ ທີ່ຜ່ານມາມັນບໍ່ໄດ້ຈຳເປັນກັບການດຳລົງຊີວິດເລີຍ. ແຕ່ວ່າໄປໝົກໝຸ່ນ ບາງທີຈັບໂທລະສັບມານີ້ ເຄຍ ເວົ້າຂໍໂທດນຳເນາະ ພີ່ນ້ອງ ແບບເຄຍ ແຕ່ແມ່ນເຂົ້າຕິກຕັອກຊື່ໆນີ້ ເຮົາເຄຍ ເຮົາຍັງບໍ່ຢາກຢຸດເລີຍນະ ເບິ່ງນີ້ເບິ່ງໄປ ເບິ່ງໄປເລື້ອຍໆນະ. ທີ່ຈິງເວລາກິນເຂົ້າຍັງລືມບໍ? ອີ່ຫຼີ ບາງເທື່ອນີ້ແບບວ່າເບິ່ງມ່ວນໆນີ້ ຄືຄອບຄົວເຮົາຊິເອີ້ນມາກິນເຂົ້າຊີ້ກະ ກິນກ່ອນໂລດ ອີ່ຫຍັງຊີ້ນະ ແບບວ່າເຮົາຢ້ານມັນ ນີ້ ຍົກຕົວຢ່າງມາແຮງສຸດຕອນນີ້ກໍຄື ຮູ້ຫຍັງ ຮູ້ບໍ່? ສະປອຍໜັງ ພີ່ນ້ອງເຊື່ອບໍ່ພີ່ນ້ອງ? ແລ້ວເບິ່ງໃຫ້ກັນຕິ ຄືສະປອຍໜັງນີ້ ລຸງເຊື່ອເລີຍວ່າມັນກິນສະໝອງນີ້ ຕັ້ງແຕ່ສ່ຳນ້ອງນີ້ຈົນຮອດໄວ 76 70 ແຫຼະ ເພາະວ່າສະປອຍໜັງນີ້ ລຸງເຊື່ອວ່າແບບເຂົາມີທັກສະເທັກນິກຂອງເຂົາ ທີ່ເຮັດໃຫ້ເຮົານະ ແບບວ່າ ທີ່ເຮັດໃຫ້ເຮົາແບບວ່າສາມາດຖ້າຕອນຕໍ່ໄປໄດ້ເທື່ອລະແບບວ່າ 3 ຊົ່ວໂມງກໍຍັງໄດ້ຖ້ານະ. ເພາະວ່າມັນສະປອຍນີ້ ເລື່ອງໜຶ່ງນີ້ມັນສະປອຍເລື່ອງຢູ່ປະມານຢູ່ 30 ວັກ ຫຼືວ່າ 10 ປາຍວັກ ມັນຈັ່ງຈົບເລື່ອງໜຶ່ງ. ແລ້ວຄົນສະປອຍນີ້ກໍເປັນຄົນທີ່ແບບວ່າຄ່ອນຂ້າງທີ່ຊິອ່ານຈິດໃຈຄົນໄດ້ຫຼາຍເຕີບຢູ່. ເຂົາກໍຕັດ ໂຄດເກັ່ງເລີຍເດ້ ຄືເຂົາໜ້າຈະສຶກສາມາດີແຕ່ແບບ ໂນ້ມນ້າວໃຫ້ຄົນ ແມ່ນ ຄືການໂນ້ມນ້າວຈິດໃຈຄົນໃຫ້ເຂົ້າໄປເບິ່ງແຫຼະ ສາມາດເຮັດໃຫ້ຄົນຕິດແຫຼະ ເຮັດໃຫ້ຄົນແບບວ່າໃກ້ຊິຫຼັບເລີຍຕ້ອງຖ້າອີກນະ. ສົມມຸດວ່າເຮົາຈົບຕອນນີ້ແຫຼະ ອີກປະມານ 15 ນາທີ ຫຼື 20 ນາທີ ຊິປ່ອຍອີກຕອນໜຶ່ງນະ. ໃຫ້ເບິ່ງຕອນຕໍ່ໄປອີກ 20 ນາທີຊິຈະປ່ອຍຊີ້ນະ ເຈົ້າກໍຕ້ອງລໍເລື່ອນໄປເລື່ອນມາເພື່ອລໍ ເພື່ອເຫັນອີກແມ່ນບໍ່? ເພື່ອເຫັນອີກຕອນທີ່ຊິມາ ຄືເປັນສິ່ງໜຶ່ງທີ່ແບບວ່າເຮັດໃຫ້ສະໝອງທຳງານໄດ້ຫຼາຍເຕີບ ແລ້ວກໍເຮັດໃຫ້ເຮົາຕິດ ຄ່ອນຂ້າງຊິລຸ້ນງອມແງມນະ. ແລ້ວມັນຮູ້ສຶກວ່າມັນມາພິຈາລະນາເບິ່ງແລ້ວ ມັນບໍ່ໄດ້ມີ ມັນບໍ່ມີປະໂຫຍດຫຍັງ ເວົ້າງ່າຍຊະພີ່ນ້ອງເອີຍ. ຄັນວ່າຢາກເບິ່ງແຫຼະ ເອີຍ ຂຽນເຂົ້າໄປເລື່ອງນີ້ເລື່ອງນີ້ແຫຼະ ເບິ່ງເບິດເລື່ອງແລ້ວກໍຈົບ ແລ້ວກໍຄືອັນນີ້ໄປເລີຍ ແລ້ວກໍບໍ່ຕ້ອງລຸ້ນຫຍັງມາກມາຍປານນັ້ນ ແລ້ວກໍບໍ່ໄດ້ຄຽດປານນັ້ນອີກເດ້. ອັນເບິ່ງສະປອຍໜັງນີ້ຄຽດສຸດລະພີ່ນ້ອງ ເວົ້າອີ່ລຸງແບບວ່າ ເຮົາທັງນາງເອກກໍງງໆ ແບບວ່າມັນແບບວ່າ ຮູ້ສຶກວ່າເຂົາເປັນຄົນທີ່ແບບຄົນສະປອຍນະພີ່ນ້ອງ ຊ່ອງທີ່ເພິ່ນສະປອຍ ເປັນຄົນທີ່ສະຫຼາດແຮງ ເປັນຄົນທີ່ສະຫຼາດຄັກ. ຄັນເຮົາເອົາເວລາຕົວນີ້ວ່າງນະ ກັບໄປເວລາໄປສຶກສາແນວທີ່ມັນມີປະໂຫຍດແນວ ພັກສະໝອງເຮົາ ບໍ່ແມ່ນນະ ບໍ່ເຊື່ອເລີຍ ບໍ່ພັກສະໝອງເຈົ້າ. ແຕ່ວ່າມັນເຮັດໃຫ້ເຈົ້າຄຽດຂຶ້ນຫຼາຍ ຫຼາຍ. ມັນເຈົ້າຄຽດ ຮູ້ບໍ່ ຄຽດຈັ່ງໃດ? ຄຽດຕອນມັນບໍ່ຈົບນີ້ແຫຼະ ແລ້ວຫາຕອນຕໍ່ໄປບໍ່ພໍ້. ແມ່ນຢູ່. ແລະລຸງເຊື່ອອີກ ພີ່ນ້ອງເອີຍ ວ່າມີຫຼາຍແສນຄົນທີ່ຄຽດແບບເຮົານະ ເພາະວ່າ ເລື່ອງຫຍັງ? ມີຕຸ່ມບໍ່? ໃຜເບິ່ງໃຜກະຕິດ ໃຜເບິ່ງໃຜກະຕິດ ແຕ່ມັນຄົນເຮົານີ້ມັນບໍ່ແຕກຕ່າງກັນປານໃດນະ. ໃຫ້ມາເຂົາກິນເດີ ໂອ້ ໄຂ່ເຄັມນ້ອຍ ໄຂ່ເຄັມນີ້ ລຸງ ຫົວສະໝອງອັນນ້ອຍນິດຂອງລຸງນີ້ ນ້ອຍນິດ ຫົວໃຫຍ່ຊິຢາກມີສະໝອງນ້ອຍນິດໜຶ່ງບໍ່? ໂດຍ. ໄຂ່ເຄັມບໍ່? ຫຼືວ່າໄຂ່ຕົ້ມນີ້ຊິ? ໄຂ່ເຄັມ. ຢ່າໄປ ຢ່າໄປ. ໄຂ່ເຄັມ ແຕ່ວ່າເພິ່ນເວົ້າວ່າເພິ່ນເຮັດພໍດີກິນນະ. ຍັງບໍ່ໄດ້ເຄັມອະ. ຫຶ? ໄຂ່ ເອີ ຍັງເຜັດເລີຍ. ມັນເປັນຈັ່ງໃດ? ເປັນຈັ່ງໃດ? ກໍແຊບຢູ່. ເລີ່ມແຊບແລ້ວບາດ. ເນາະ. ຕອນແລກມັນຍັງບໍ່ເຄັມ ມີຄວາມຮູ້ສຶກເຄັມເດ້. ເຈົ້າ ເອີ ເອົ້າ. ຕອນແລກມັນບໍ່ເຄັມບໍ່? ເອົາກິນແຕ່ຕອນແລກມັນບໍ່ເຄັມ ມັນຄືໄຂ່ຕົ້ມນີ້ແຫຼະ. ອັນກໍແກະ ອັນກໍແກະ ອັນກໍແກະໂພດດອກ. ນີ້ແຫຼະ ໃຫ້ກິນແລ້ວບໍ່ກິນ. ຕັກເອົາອີກເທື່ອລະເຂົ້າ. ອີ່ມແລ້ວ. ເອົາກິນພຸ້ນລະ. ມັນເລີ່ມມາເຄັມແທ້ນີ້ເນາະ. ເນາະ ເພາະວ່າມັນ ຕອນເພິ່ນເຮັດນະ ເພິ່ນໃສ່ເກືອໜ້ອຍນະ. ເອີ ຈັ່ງເລີຍເນາະ. ນອນກະຊິຫາແມ່ນຫຍັງດິ ມືຫົວຂາດຕິດແຂນໄວ້ຢູ່. ເອີ ວ່າມັນພໍຈັບປັບກໍຮູ້ໂລດຕິ. ໂອ້ ລາວບໍ່ເຫັນກໍຖາມໄໝລະ? ຖາມຢູ່. ອໍ ພໍຢູ່. ມື້ຄືນເຈົ້າມາເລີຍເດ້ ເຈົ້າໄປເຮືອນນີ້ເນາະ. ມື້ຕຽງ. ໂທລະສັບມາ ພໍ່ ບໍ່ ແມ່ໂທໃຫ້ແດ່ລະ. ພໍ່ນີ້ໄປເຮືອນລຸງຕຽງ. ໂທບໍ່ ໄປຍິ້ມເປີຍໆ ມາໄປໂທໃຫ້. ຮູ້ສຶກວ່າກິນບໍ່ແຊບວ່ະ. ຮະ? ບໍ່ແຊບວ່ະ. ປາກກະຕິບໍ່ແຊບ. ແມ່ນ. ເຂົາກໍລຸກປ່ຽວໄປ. ມາເລື່ອງເດີ ແນວນີ້ເນາະ. ກິນນົມປ່ຽວຕົດມັນຊິບໍ່ເຫັນບໍ່ຈັກ. ຄືກັນ ຄືກັນແບບກິນເຂົ້າຊີ້ນະ ເຮົາຮູ້ແລ້ວວ່າກິນຫຍັງ ມັນວ່າມັນດີຕໍ່ຕົວເອງຫັ້ນແຫຼະ. ເພາະວ່າໜຶ່ງມາເວລາຕອນທີ່ເຮົາ ຂໍອະນຸຍາດ ເຮົາຜາຍລົມ ເຮົາຕົດຊີ້ລະ. ເຮົາຂີ້ ຫຼືເຮົາເວົ້າຂໍໂທດນຳ ກໍຕົດນັ້ນແຫຼະພີ່ນ້ອງເອີຍ. ຄັນຮູ້ສຶກວ່າເຮົາກິນແບບຊອຍຈຸອີ່ຫຍັງນີ້ເນາະ ຮັບຮອງວ່າຕົດມານີ້ແບບລູກເມຍຢູ່ນຳບໍ່ໄດ້ນະ ວ່າງ່າຍຊະ. ຄົນຮອບໂຕນີ້ຮູ້ສຶກວ່າລຸ້ນແບບແຕກກະເຈິງນະພີ່ນ້ອງ. ແຕ່ເຮົາຫັນມາກິນປະເພດຜັກເນາະ ປາທີ່ມັນກ່ຽວກັບຍ່ອຍງ່າຍຫັ້ນແຫຼະ. ບາງເທື່ອນີ້ລອຍຕົດນັ່ງນຳກັນສາມຄົນ ກໍໝູ່ກໍບໍ່ໄດ້ກິນ ຈັກຄົນກໍມີເດ້. ມັນວ່າ ເອີເວີຍ ນີ້ຄືມັນແບບຄ້າຍໆ ພະພຸດທະອົງເພິ່ນຕັດສອນໄວ້ເລີຍວ່າ ຄືການກິນເຂົ້າກິນນ້ຳນີ້ ຄືການກິນຫຼາຍຈົນວ່າທໍລະມານຕົວເອງກະເປັນທຸກ ເປັນທຸກ ເໜັນທ້ອງເດ້. ບອກແລ້ວເພິ່ນໃຫ້ກິນບໍ່ອີ່ມ ບໍ່ຖືວ່າອີ່ມເກີນໄປ ແລ້ວກໍບໍ່ຫິວເກີນໄປນີ້ນະ ກິນໃຫ້ມັນພໍດີພໍດີ. ເອົາເລີຍ. ເພາະວ່າຫຍັງ ໄຂ້ມານີ້ໂລດ ບໍ່ໄດ້ຄ່ອຍກິນເຂົ້າເລີຍ. ທ້ອງເຮົາໂລ່ງ ທ້ອງເຮົາໂລ່ງແລ້ວ ເຮົາຮູ້ສຶກວ່າມັນສະບາຍຂຶ້ນນະ ວ່າມັນແບບ ໜຶ່ງມາບໍ່ໄດ້ຄ່ອຍກິນເຂົ້າ ທ້ອງກໍບໍ່ຄ່ອຍປວດປານໃດນະ ແບບ ແລ້ວເຮົາຂັບຖ່າຍຫຍັງຊີ້ ເຮົາກໍບໍ່ໄດ້ປວດ ມັນຕ້ອງວ່າເຮົາເມື່ອຍແລ້ວ ເຮົາຕ້ອງມາແບບແກ່ສັງຂານໄປຖ່າຍ ໄປຂັບຖ່າຍຫຍັງຊີ້ນະ ພາລະມັນກໍໜ້ອຍລົງ. ນີ້ໄດ້ຍິນສຽງຟ້າຕົກ ຕົກ ເນາະ ໃຜຕົດລູກພໍ່ເຈົ້ານະ? ຖ່າຍໃຜ? ພໍ່ນີ້ບໍ່? ພໍ່ ພໍ່ຕົດບໍ່ລູກ? ເອີເນາະ. ໃຊ່ ມາຫາຊິມເບິ່ງ. ໃຫ້ພໍ່ເດີ ພໍ່ກິນເດີ ເອົາປ້ອນພໍ່ໄປ ແມ່ອີ່ມແລ້ວໄປ ເຮຍແລ້ວເດີ ປ້ອນພໍ່ເດີ. ເອົາ ກິນເບິດເລີຍ ອີ່ມເລີຍ. ເອີ ອັນໃດອີກ? ເອົາແມ່ ຂອງແມ່ຕົວນີ້ ຂອງແມ່ຕົວນີ້ນະ ຂອງແມ່. ມັນປ່ຽນແລ້ວ ມັນຍ່ອຍດີແລ້ວ ບໍ່ອ້ວນມື້ຈ້ະນະ. ແມ່ບໍ່ ຂອບໃຈເດີ. ພໍ່ກິນບໍ່ນີ້? ພໍ່ກິນເດີ ເດີ. ກິນເຂົ້າ ນົວຄັກເນາະ. ແຕກກັນຕິ. ກິນບໍ່ຢາລູກ? ກິນຢາບໍ່? ອັນກິນຢາເຊົາໄອໄດ້ກິນບໍ່? ເປັນຈັ່ງໃດເຫດຜົນຄືບໍ່ກິນຢາ? ບໍ່ຢາກບໍ່? ບໍ່ຢາກ. ບໍ່ ລູກບໍ່ຢາກບໍ່? ຢາກແລ້ວບໍ່ຄ່ອຍເປັນຫຍັງ. ເອົາໄວ້ພໍ່ຂຶ້ນໃຫ້. ອຸ້ຍ ເຫັນລົງມາເຫັນກະແມ່ຕົ້ມເຈົ້າເບິດ ກິນແລ້ວກະໄດ້ດີເນາະ. ອີ່ມແລ້ວບໍ່? ນີ້ຈະນຳບາຍປ້າບຸນເຮົານີ້ປະ. ມື້ນີ້ບໍ່ໄປບໍ່ໄດ້ແລ້ວພີ່ນ້ອງ ມື້ນີ້ບໍ່ໄປບໍ່ໄດ້. ມັນຫຼາຍມື້ແລ້ວເນາະ ລວມໆກໍສີ່ຫ້າມື້ນີ້ໄດ້ ເປັນອາທິດໄດ້ນະ. ບໍ່ຮອດ ບໍ່ຮອດກໍເກືອບພຸ້ນແຫຼະ. ມັນກໍເກືອບພຸ້ນແຫຼະ ຫຼັກໆກໍເປັນ ບໍ່ໄດ້ເປັນແບບ ບໍ່ໄດ້ມີຫຍັງເປັນຊິ້ນເປັນອັນ ຂະໜາດທີ່ເຂົາຂັ້ນໂຄສະນາ ທີ່ເຂົາເພິ່ນ ທາງທີມງານເວົ້າກັນເມື່ອຄືນນີ້ວ່າ ມັນປ່ຽນລະບົບໃໝ່ ຂ້ອຍຍັງບໍ່ໄດ້ຮູ້ຫຍັງເລີຍນະ. ແບບໃດ? ເຮົາຂັ້ນໂຄສະນາ ມັນບໍ່ໃຫ້ເຮົາຂັ້ນນະ ມັນຊິຂັ້ນເຮົາເອງ. ແມ່ນ ເຮົາຄືກັນ ມັນຊິຂັ້ນເຮົາເອງເລີຍເນາະ. ຂ້ອຍຍັງບໍ່ຮູ້ຫຍັງເລີຍ ມາພໍ່ເຊັດໃຫ້ ມາເຊັດໃຫ້. ນີ້ລະ ບາຍບາຍປ້າລຸງເດີບັດນີ້. ເຈົ້າປ້າລຸງກ່ອນ ບາຍບາຍ ບາຍບາຍ ບາຍບາຍປ້າລຸງກ່ອນ. ເຈີກັນຄລິບໜ້າເດີປ້າລຸງເດີ ຄລິບນີ້ສະບາຍດີ. ສະບາຍດີເດີເດີ ຫານ້ຳອາບໃນກ່ອນ. ບາຍບາຍ ບາຍບາຍ ບາຍບາຍ. ຈຸບງາມນຳ ສົ່ງມາເຊັດ ເຮັດເປັນຢູ່ບໍ່ນີ້ ຄືດື້ນຳໃຈບໍ່? ນີ້ ນີ້. ໄປບັດ ເອົາໄປອາບນ້ຳພໍ່ໄວ້ບັດ ອາບນ້ຳໄປຮຽນກ່ອນ. ໄປ ໄປນີ້ກັນ. ຊິໄດ້ໂຕນນີ້ແຫຼະ ນີ້ໄງ ນີ້ຈະປະແມ່. ບໍ່ຍອມອອກຫ່າງເລີຍບໍ່? ບໍ່.